ໂອ້ໂຫ ກອງເຊຍທີມຊາດໄທນະ ເກມບໍ່ທັນເລີ່ມກໍມ່ວນກໍໄດ້ນະ. ถ้าใครอยากดูคลิปยาวๆ แบบไม่มีโฆษณามาคั่น ผมแนะนำโปรแรง YouTube Premium ราคาเพียง 99 บาทต่อเดือน สามารถใช้เมลของตัวเองได้ ทำจอเล็กก็ได้ หรือปิดหน้าจอเล่นก็ได้ และยังรับชมได้ทุกอุปกรณ์ มีแอดมินดูแลตลอด 24 ชั่วโมง แถมฟรีคูปองส่วนลดเมื่อซื้อ 3 เดือนขึ้นไป สุ่มแจกวันใช้งานฟรี 1 ปีทุกเดือน และลุ้นรับ YouTube Premium หรือ Netflix มูลค่ารวมกว่า 50,000 บาททุกเดือน หรือใครต้องการแอปสตรีมมิ่งอื่นๆ ทางเราก็มีเช่นกัน สนใจแอดไลน์ @nextplaypm หรือสแกน QR Code บนหน้าจอได้เลยนะครับ แล้วอย่าลืมบอกว่ามาจากช่องลาวเกิร์ล เพื่อรับบริการแบบสุดพิเศษได้เลยนะครับ ສະບາຍດີທຸກຄົນ, ຍິນດີຕ້ອນຮັບເຂົ້າສູ່ຊ່ອງລາວເກີລອອບຟິຊຽວເນາະ ຫຼືວ່າຊ່ອງຂອງພັດສາວລາວຄົນຄຳມ່ວນນັ້ນເອງ. ກາບທັກທາຍສະບາຍດີ ແລະ ສະຫວັດດີເນາະພີ່ນ້ອງ. ສຳລັບເລື່ອງລາວທີ່ພັດຊິຫຍິບຍົກເອົາມານຳສະເໜີໃຫ້ທຸກທ່ານໄດ້ເບິ່ງໄດ້ຊົມໃນມື້ນີ້ ກໍຄືຊິເປັນເລື່ອງລາວກ່ຽວກັບຄວັນຫຼົງການແຂ່ງຂັນກິລາຟຸດບອນຊິງແຊມອາຊຽນ 2026 ຫຼື ອາຊຽນຄັບນັ້ນເອງເນາະ. ເຊິ່ງຫຼັງຈາກໃນວັນເສົາທີ 25 ກໍລະກະດາຄົມ 69 ທີ່ຜ່ານມາ ໃນການແຂ່ງຂັນຮອບແບ່ງກຸ່ມນັດແລກ ກໍຄືທາງດ້ານທີມຊາດໄທເນາະ ເພິ່ນໄດ້ບຸກໄປເອົາຊະນະທີມຊາດ ສປປ ລາວ ເຖິງຖິ່ນ ທີ່ສະໜາມກິລາແຫ່ງຊາດຫຼັກ 16 ນະຄອນຫຼວງວຽງຈັນມາຄອງເປັນທີ່ຮຽບຮ້ອຍ. ສຳລັບໃນສ່ວນຂອງບັນຍາກາດໃນການແຂ່ງຂັນນັ້ນ ກໍຄືໄດ້ມີແຟນບອນຊາວໄທ ທີ່ເພິ່ນໄດ້ເດີນທາງຂ້າມໄປທີ່ ສປປ ລາວ ເນາະ ເພື່ອຮ່ວມສົ່ງສຽງເຊຍຕິດຂອບສະໜາມຢ່າງຄຶກຄັກກັນເລີຍພີ່ນ້ອງ, ຈົນເຮັດໃຫ້ທີມຊາດໄທເນາະ ຊະນະທີມຊາດລາວໄປແບບລາບຄາບເຖິງ 5 ປະຕູຕໍ່ 0. ແຕ່ແນວໃດກໍຕາມເນາະ ເຖິງແມ້ວ່າລາວຈະແພ້ກໍບໍ່ເປັນຫຍັງທ່ານຜູ້ຊົມ, ເພາະໃນການແຂ່ງຂັນກິລາໃນຄັ້ງນີ້ ມັນບໍ່ໄດ້ເປັນພຽງແຄ່ການແຂ່ງຂັນເນາະ, ແຕ່ນີ້ເປັນສະໜາມທີ່ສະແດງໃຫ້ເຫັນເຖິງມິດຕະພາບ. ເຊິ່ງການແຂ່ງຂັນໃນຄັ້ງນີ້ນັ້ນ ນອກຈາກເກມໃນສະໜາມຈະເຕະມ່ວນແລ້ວ ກໍຍັງມີອີກສິ່ງໜຶ່ງພີ່ນ້ອງທີ່ເຮັດໃຫ້ຊາວລາວເຖິງກັບອຶ້ງກັນໄປເລີຍ, ນັ້ນກໍຄືໃນສ່ວນຂອງກອງເຊຍຊາວໄທນັ້ນເອງເນາະ ທີ່ຕ້ອງບອກເລີຍວ່າແຕກຕ່າງຈາກຊາດອື່ນໂດຍສິ້ນເຊີງ. ເພາະບໍ່ວ່າທີມຊາດໄທເນາະ ເພິ່ນຊິໄປເຕະຢູ່ໃສກໍຕາມ, ມັກຈະມີກອງເຊຍຊາວໄທນີ້ຕາມໄປໃຫ້ກຳລັງໃຈ ແລະ ກໍສົ່ງສຽງເຊຍຢູ່ຕະຫຼອດ. ໂດຍສະເພາະເລີຍກໍຄືທາງດ້ານກຸ່ມກອງເຊຍອຸນຕ້າໄທແລນເນາະພີ່ນ້ອງ ທີ່ເພິ່ນໄດ້ສະແດງຄວາມຮັກ ແລະ ສັດທາຟຸດບອນໄທ ດ້ວຍການເດີນທາງໄປຕາມເຊຍທີມຊາດໄທໃນທຸກສະໜາມແຂ່ງຂັນ ທັງໃນ ແລະ ຕ່າງປະເທດ. ແລະ ໃນຄັ້ງນີ້ກໍເຊັ່ນດຽວກັນເນາະ, ອຸນຕ້າໄທແລນ ເພິ່ນກໍໄດ້ມາທຳການສົ່ງສຽງເຊຍດັງສະໜັ່ນກວ່າລາວເຈົ້າຂອງບ້ານເສຍອີກທ່ານຜູ້ຊົມ, ຈົນເຮັດໃຫ້ຄົນລາວເຖິງກັບຖາມວ່າ ນີ້ບ້ານເຮົາຫຼືບ້ານເຂົາ? ສ່ວນທາງດ້ານຄົນໄທກໍຄືກັນເນາະ, ເພິ່ນກໍເອີ່ຍວ່າ ຄືເຕະທີ່ລາວ ແຕ່ທຳໄມຮູ້ສຶກເໝືອນທີ່ບ້ານຕົວເອງເລີຍ. ເຊິ່ງເປັນພາບບັນຍາກາດທີ່ໜ້າຮັກຫຼາຍທ່ານຜູ້ຊົມ. ດຽວພັດຊິພາທຸກທ່ານໄປເບິ່ງບັນຍາກາດກອງເຊຍຊາວໄທ ທີ່ສຸດຈະຄຶກຄື້ນນີ້ໄປນຳກັນເນາະ, ເຊິ່ງຕ້ອງບອກເລີຍວ່າເພິ່ນມ່ວນຊື່ນຄື້ນເຄງ ຕັ້ງແຕ່ຕອນທີ່ຍັງບໍ່ທັນໄດ້ເລີ່ມການແຂ່ງຂັນກັນເລີຍ. ປາໄປເບິ່ງໃນຄລິບ. ໂອ້ໂຫ ກອງເຊຍທີມຊາດໄທນະ ເກມບໍ່ທັນເລີ່ມກໍມ່ວນກໍໄດ້ນະ. ຫາເບິ່ງບັນຍາກາດໃນສະໜາມແທ້ໆ ຈະເປັນແນວໃດ. ບໍ່ທັນໄດ້ເລີ່ມເນາະ ເພິ່ນກໍມີການກຽມພ້ອມລວມໂຕກັນ ເລີ່ມມີການຊ້ອມ ມີການເຊຍ ຂອງທີມຊາດໄທ ຢູ່ທີ່ດ້ານຂ້າງຂອງສະໜາມກິລາແຫ່ງຊາດຫຼັກ 16 ທຸງທີມຊາດໄທສະບັດຢູ່ຂ້າງສະໜາມນະ. ກອງເຊຍຂອງທີມຊາດໄທຢູ່ຝັ່ງຂອງເບື້ອງສະກໍບອດນະ. ບໍລິເວນນັ້ນ. ໂອ້ ບອກເລີຍ ມ່ວນແນ່ນອນ ຕອນນີ້ເນາະ ຄຶກຄື້ນກັນລະ. ດຽວຈັກໜ່ອຍໃນສະໜາມຈະພະຍາຍາມຖ່າຍໃຫ້ເບິ່ງກັນແລ້ວກັນ. ໂອ້ໂຫ ແຕ່ລະຄລິບກໍຕ້ອງບອກເລີຍເນາະວ່າມ່ວນຊື່ນຄື້ນເຄງກັນອີ່ຫຼີ ສຳລັບກອງເຊຍອຸນຕາໄທແລນ. ຖ້າມີໂອກາດຈັກຄັ້ງໜຶ່ງ ພັດກໍຢາກໄປເບິ່ງດ້ວຍຕາໂຕເອງເນາະພີ່ນ້ອງ, ບໍ່ແມ່ນໄປເບິ່ງຂະເຈົ້າເຕະຟຸດບອນໃດ໋, ຢາກໄປເບິ່ງກອງເຊຍເນາະ. ແລະໃນຄລິບນີ້ກໍຊິມີປະມານທໍ່ນີ້ລະເນາະ, ບໍ່ມີອີ່ຫຍັງຫຼາຍ, ພັດແຄ່ພາທຸກທ່ານມາເບິ່ງພາບບັນຍາກາດກອງເຊຍໄທໄປເຊຍບອນທີ່ປະເທດລາວ. ເອົາເນາະ, ໃນມື້ໜ້າພັດເຮັດຄລິບຫຍັງໃຫ້ເບິ່ງ ກໍຢ່າລືມຖ້າຕິດຕາມເດີ ໂດຍການກົດໄລ ກົດແຊ ກົດ Subscribe ເພື່ອເປັນກຳລັງໃຈໃຫ້ພັດເຮັດຄລິບຕໍ່ໆໄປນຳ. ສຳລັບໃນມື້ນີ້ຕ້ອງຂໍຕົວລາໄປກ່ອນເດີ, ຂໍກ່າວຄຳວ່າສະບາຍດີ ແລະ ສະຫວັດດີຄ່ະ.